ሰላመትና ትብጽሓኩም መተቅብለት ቴሌቪዝዮን ኤርትርያ፣ ዮም 25 ኦክቶበር 2025፣ ከዘ ሰዓት 8 ጋብላ ናይ እለ ሰዓት ኣኽባር ቀበት ዐድ ወኻርጅ እንደ ጸበጥነ ማጽኣምኩም ሌና። ከማኢዱ ብዓበየ ርእስ ኣኽባር ግን ኣስተብዴ። ዕልብ 80 መትአሳስ መነዘመት መጅልስ ቅራን ዲብ አስመራ ትፈቀደት። ኤረትርያ እት ህድግ መርሐለት ፊራሮ ድንያየት ምስዳር ሕበር 2025 ሻረከት። ዲብ ስነይ መሻረከት ማዕይ ወመአሰሳት ዓፍየት ወራታት ስኒ ልሰርገል ከምሰል ህለ ትሸርሐ። ምን አኽባር ካርጅ፣ ቻይና ወአሜሪካ ዲብ አጽብቦት ፈርግ ትጃረተን ለለተቅድረን ህድግ ዮም 25 ወደያ። እተ ሐልፈ ወርሕ እት ፋይሕ ክፈል ግብለት ሱዳን ዝላም ከሳር ከም አጅሬ ትሸርሐ። ወኢራን እት ጠወሮት መቅደረት ዐስከርየታ ትከድም ከምሰል ህሌት ተአመረት። አርእስ አኽባር ታብዑ ጸናሕኩም፣ ዲብ ተፋሲል አኽባር ግንትዓዴ። 24 ኦክቶበር ዕልብ 80 መትአሳስ መነዘመት መጅልስ ቅራን ዲብ አስመረ ፍንዱቅ አስመረ ፕላስ ፈቀደት። ተቅሪር ግለ ህልግናቱ ዐብዱ ዑስማን ግለ ቀድሞ። 24 ኦክቶበር ዕልብ 80 መትአሳስ መነዘመት መጅልስ ቅራን ዲብ አስመረ ፍንዱቅ አስመረ ፓላስ ፈቀደት። እታ ውዘራእ ለልትረከቦ ዲቦም ውቁላም ሰብ ሰልጣት ሕኩመት ወጀብሀት፣ ወካይል ውዛራት፣ መሓብር ወጠን፣ መስኡሊን ወወካይል መአሰሰት መነዘመት መጅልስ ቅራን እት ኤሪትርያ ለመርከዞም ክምሰልሁመ ስፈራእ ወዲፕሎማሲይን ለሐድረው ዲባ መናሰበት ወዚር ካርጅየት አሰይድ ዑስማን ሳልሕ ከሊመት አስመዐ። ከልፍየት ታሪክ መነዘመት መጅልስ ቅራን ወሀዳፉ ለሳደፈ መታክል ወለተሐዝዮ አሳናይ ለአሸረ ወዚር ዑስማን፣ ዐለም እትሊ ወክድ እሊ ዐድል፣ ሕሽመት ሕድ ወመሳዋት ስያደት ለአሳሱ ንዛም ለአትሐዝያ ክም ሀለ ሸርሐ። ኤሪትርያ እግላ መተንካብ እት ኖስ ሽራከት ሕበር ወዐቦት ለአሳሱ ድወል ምን መትጸባር ሕሩ እግል ልግበአ፣ ሐቅ ስያደተን ለለአክድ ሕሩ ካጥ ዐማር እግል ለጽባጣ ድውሊት ክምሰልተ እንደ ሐበረ፣ እግል አውላውያት ዐማር ንየት ሸዕብ ኤሪትርያ ለለአተምም ቤንያይ ጽምድ ምስል መነዘመት መጅልስ ቅራን እግል ትውደ ድውሊት ክምተ አከደ። ወዚር ዑስማን እንደ አትላ፣ አምዕል መነዘመት መጅልስ ቅራን እተ አንፋቀዱቱ ወክድ፣ ግራ እንደ አቅባልና እግላ መሳዋት ድወል ሽራካት ወሰደይት ክምሰልሁመ ዐድል ለአሳሱ ሰላም ለከምክም አህዳፍ ናይለ መነዘመት እግል ንርኤ፣ እብ ፍዕል እግል ንተርጅሞ ክምሰል ወጅብ መነዘመት መጅልስ ቅራን ሄኒ ከይድመይት ሑዳት ሌጠ እንደ ኢትገብእ፣ ፋታ ወዐድል ለቡ ምራድ አዳም አትመሞት ክምሰልቱ ምን ሐዲስ እብ ስሙድ እግል ንሕሰብ አትፋቀዳ። መማቅርሐይት መአሰሳት መነዘመት መጅልስ ቅራን እት ኤሪትርያ ሚስ ናህላ ቫልጂ እብ ጀሀታ፣ መነዘመት መጅልስ ቅራን 80 ሰነት እተ ዋዴቱ እቱ ለህሌት ወክድ ክቡድ መታክል ሳድፋ ክም ሀላ እንደ አሸረት፣ እተ መናሰበት እግል አደቃቦ ሽራካት ብዝሓት ክምሰልሁመ፣ እድንያይ ቀራራት ለለአሻርክ ለለአዳምዕ ወረይም ለአቅመተ ገለድ ለነአትሐድስ እተ ክምሰልተ ሸርሐት። እት ናይ ሕበር አውላውያት ዐማር ምስል ኤሪትርያ እብ ለትወቀለት እግል ትሽቄ መዳለያ እንደ ወደሐት፣ ኤሪትርያ ትታበዕ ለህሌት መሻረከት መዓያ መተንካብ እት ናይ ኖስ ወእጅትማዕየት ሕበር አሳስ ለቡ ዐማር ሄኒ ነቢር እብ ሽራከት ወሪ ምን መትጸባር ለለአክድ ሜርሐት ሰበት ቱ፣ እግል ብዕዳት ድወል መሰል ሰኔት ክምተ አከደት። እተ ዕለት እብ ቪድዮ ለአዳሌት ልእከት ርኢስ መነዘመት መጅልስ ቅራን አንቶኒዮ ጉተረሽ ቀደመት። እት ደንጎባ መሽተረከት እብ ጅግረ ኤሪትሪን ሸባባት ለትቀደመ ዕፌ ፍጥር ወሰናዐት እንደ ዐፈው፣ እግላ ተዐወተው ጃኢዘት ወሸሃዳት ተህየበው። እብ መናሰበት አምዕል መነዘመት መጅልስ ቅራን መተንካብ እት ኖስ ወሽራካት ተጃርብ ኤሪትርያ ወእድንያይ ተእሲሩ እበ ልብል አርእስ ለትነዘመ ህድግ ዮም 22 ኦክቶበር እት አስመረ ክምሰል ገብአ ለልትፈቀድ ቱ። ሐምደካ ዐብዱ ዑስማን። ዲብ ብዕድ ኸበር ምን ንትዓዴ፣ ኤሪትርያ ምን ዮም 14 እስክ 17 ኦክቶበር እት ሮማ ጣልያ እተ ገብአት መርሐለት ፊራሮ እድንያይት ምስዳር ሕበር 2025 ናይ መነዘመት ነብረ ወሐርስ ከም ሻረከት ፈርዕ ዕላቃት ዓም ውዛረት ሐርስ ሐበራ። እብ ሙዲር ዓም ኤክስቴንሽን ሐርስ አሰይድ ሰመረ አምለሶም ለትመረሐ እግል ውዛረት ርዝቅ፣ ከምሰልሁመ መክተብ መነዘመት ነብረ ወሐርስ ኤሪትርያ ለወከለት መጅሙዐት ምን አስመረ እብ ማንዛ እብ ሳብት ወኪል ኤሪትርያ እት መነዘመት ነብረ ወሐርስ እድንያይ ረዝቆት ዐማር ወሐርስ ከምሰልሁመ እድንያይ በርናምጅ ነብረ አሰይድ አስመሮም ኪዳነ ወኪለት መነዘመት ነብረ ወሐርስ እት ኤሪትርያ ሚስ አራላ ግሊን ዮም እብ ከምሰል ሻረከው ልትሐበር ህላ። እትሊ ክዙን አርዛቅ መጃላት ነኣይሽ አንፋር ድወል እት ፈረጎት አሀምየት ለበ መርሐለት ኤሪትርያ፣ ምና ዲብ ሰልፍ ለረተበቶም አብካት ፊራሮ እት በናነ፣ ድንሽ ወወዚፍ ለረከዘ ሸርሕ ክቱብ ወቪድዮ ከምሰል ቀደመት እተ ገብአ ህድግ ህዬ፣ እግል አከዶት ዐማር ንዛም ነብረ ወሐርስ አተረዶት መሻረከት ከምሰልሁመ ዐቦት ለለአክድ ፊራሮ እግል አትናያት ለሀላ መዳላይ ከምሰል አከደት ለሐብሬ አመረት። እተ መናሰበት ለትፈናተው ሰብ ሽርከት እድንያ፣ ረስመት ስያሰት ወክስአት ረአስማል ለሐድሮ ዲብ ህለው፣ ወካይል ኤረትርያ ልትረከቦ ዲቦም ዲበን 29 ድወል እድንያይ ምስዳር ሕበር ሻረከያ። ዲብ ሙዴርየት ስነይ እብ መዓወነት ማዕየ ወመአሰሳት ዓፍየት ወራታት ሰኒ ልሰርገል ከምሰል ህለ መስኡል ከደማት ዓፍየት ነርስ ገብረሂወት ተከስተ ሐበራ። ለመክተብ ፈዛዐት አምር ወሙጅተማዕ እንደ ትወቀለ ዳፍዖት አምራድ ወሳርዮቱ ከም ሸቀ ለሸርሐ ነርስ ገብረሂወት መሻረከት ሙጅተማዕ ሐመዳ። ነዳፈት ድዋር ዳፍዖት ለልዐደ አምራድ ሽቁል ምስተርሐት ፍድኢት ወሕርስ እት መአሰሳት ዓፍየት ምና ገብአ ወራታት ሕበር ከምሰልቱ እንደ አሸረ ህዬ ፍገሪት ሰኔት ከምሰል ትረከበት ምኑ ሸርሐ። ለሙዲርየት እብ ብዝሐ ምነ ጽጋዕ ለልትረአ ዲበን ሰበት ገብአያ ሸዐብ ሳምን ክልኤ ኢነት ዲብ ልትፈረር ነዳፈት ድዋር ከምሰል ወዴ እሊ ህዬ ዲብ አንቅሶት ሞት ጽጋዕ ዶር ከምሰል ቡ እንዴ ሐበረ ነርስ ገብረሂወት ሕማም ጽጋዕ ወእብ ብዕድ እብ ጫጮት ለመጽእ አምራድ እግል ራቀቦት ሸዐብ አግቡይ ዳፍዖት ጽጋዕ እግል ልውዴ አትፋቀዳ። ለዛህረት ለኢለዐዴ አምራድ ጨቀት ደም፣ ሽኮርያ ወልብ እግል ዳፍዖት ተዕቢኣት ከምሰል ገብእ እንደ ሐበረ፣ ክል ነፈር ዝያድ 40 ሰነት ለዕምሩ ፍሑሳት ከምሰል ገብእ ወለሐመ ህዬ እምበል ደፍዕየት ከደማት ሐኪም ወደወ ከምሰል ረክብ ሸርሐ። መስኡል ከደማት ዳፍዖት ሙዴርየት አው ዓፍየት ሙዴርየት ነርስ ገብረሂወት ተከስተ ዲብ ደንጎባ ሸዐብለ ሙዴርየት ሕደ መአሰሳት ዓፍየት እት አትመሞት ለአገድዩ ለህለ ዶር እንዴ ሐመዳ፣ እብ ለትወቀለት ደረጀት እግል አተላልዩ አትፋቀዳ። ዲብ ሙዴርየት ሀበሮ መሻረከት አጀኒት ዲብ ከደማት ረውደት እግል ትትወቀል ገብእ ለህለ ጁህድ ዮም ዓመት እብ ዝያድ አርበዕ ዕጹፍ ከምሰል ዐበት ሸርሐ። እብ አሳስለ ሐብሬ እተ ሐልፈት ሰነት 729 ሌጠ ለዐለ ዕልብ ደረሰ ረውደት ዮም ዓመት እት ሐድ 3024 ምእታይት ግልቡብ ለዐለ ህዬ ዲብ 74 ምእታይት ከምሰል ዜደ ተአመረ። መስኡል ተዕሊም ናይለ ሙዴርየት መምህር ዑስማን መሐመድ አድም፣ ከደማት ረውደት አጀኒት ምስል እጅትማዕየት ለለትአምር ወአሳስያይ አምር ለጸብጡ ዲቡ ዶር ሰበት ቱ፣ እድሪስ ወአድርሶት አህምየቱ ውቅል ከምሰል ተሐበረ። ቀደም እለ ረውደት እት ዐሬታይ ወፍልፍለ ሰበት ዐለት አጀኒት ቀደም ረውደት መድረሰት ለአስተብዱ ከምሰል ዐለው እሊ ህዬ፣ አው እትሊ ወክድ እሊ ላኪን ሰላሰ መአሰሰት ረውደት እት ሰማን እዳራት ደዋይሕ ከምሰል ከፈተያ፣ ወእሊ ህዬ ፍገሪት ጅሁድ ናይለ ተዕቢኣት ከምሰል ትወደሐ። ዲብ ደንጎባ መምህር ዑስማን ዋልዴን ምስላ እስትብዱያመ ለህለው አጀኒቶም ዲብ ረውደት እግል ልንድኦ ሽቁል ደሪስ ወአድረሶት እት ረውደት ምን መአንብተይት ለትፈንቴ ሰበት ቱ ሙደርሲን እግል ልትዓወኖ ምስሎም ትፋና። መትንዛም ሽቅል ሸባባት ሙዴርየት ሐጋዝ ዮም 22 ወ23 ኦክቶበር ሳምናይ ሙእተመሩ ሰርገላ። እተ መናሰበት መመቅረሐይት ለጅነት እተ ቀደመቱ ናይ ክልኤ ሰነት ተቅሪር፣ እሰዳይት ዓይለት ሹሀደ ወጉድዓም፣ ፊራሮታት ዐማር፣ ወራታት ፈን፣ ዓዳት፣ ተደቀቦት መትነዛም፣ ዝያረት እት አካን ታሪክ ወብዕድ ምን ለሸቀ በርናምጃት ወለሳደፈ መታክል ሸርሐ። እት ፈርዕ መሕበር ወጠን ሸባብ ወደረሰ ኤረትርያ እቅሊም ዐንሰባ መስኡል መትነዛም ሸቃለ ሻብ መርሃዊ ዘርኣይ፣ ሀደፍ ለአሀምየት ለመትነዛም ዐቦት እተይ አዳለዮት አው አትናየቶት እግል መስኡልየት ለበቅዕ ሸባብ ስታት በርናምጅ ወነዋዲ ከምሰልሁመ ሸክል ወራታት ወመመቅረሐይት ለጅነት ለከስስ ተውዴሕ ሀባ። እት ደንጎበ ሙእተምሪን 13 አንፋር ለጅነት ሐረው። ሙዲር ሙዴርየት ሐጋዝ አሰይድ እድሪስ መሐመድ ሓምድ፣ ለትሐሬት ለጅነት ክፈል ናይለ መትነዛም እንደ አደቀብከ ፍገሪት ለቡ ሽቁል እግል ልሽቀው ሰእየቱ ሸርሐ። እሊ ክእነ ዲብ ህለ ፍንጌ ዋልዴን ወሸባባት ለሀለ ህድግ እግል አተርዶት ዕላቀት ሱላስየት እግል ትደቀብ ለሀደፈ ሰሚናራት ከምሰል ገብአ ወኪል ኤሪና ሐበረ። አስክ እላ ለታብዑ ጸናሕኩም አክባር ቀበት ዐድ ሐቆ ለምትዓዴት እብ አክባር ካርጅ እግል አቅብለኩም። አርሕቡ ብኩም። እብ ድግማን ዲብ አክባር ካርጅ ግንትዓዴ። ቻይና ወአሜሪካ እግል አጽበቦት ፈርግ ትጃረተን ለለአተቅድረን ህድግ ዮም 25 ኦክቶበር እት መዲነት ክዋላ ላምፖር ማሌዝያ ወደያ። ለህድግ አተላላይ ናይለ ገብእ ለህላ ዲፕሎማስየት ትጃረት ዲብለ ገብአ አሳንዮት ዕላቀት ምህም ከምቱ ለወካይል ክልኢተን ለድወል ሸርሖ ህለው። ለህድግ ፍገሪት ሰኔት ከም ትትረከብ ምኑ እንደ አሸረው እታ ተሐራ ወክድ ወአካን ከምሰል አተላልዉ ሐበረው። ቻይና ወአሜሪካ እታ ሐልፋ ሰብዐ ወራሐት ዋስዕ ፍገሪት ሰኔት ለትረከበ ምኑ ህድግ ትጃረት ዋድያት ከምሰል ዐለየ ለልትዘከር ቱ። እተ ሐልፈ ሓልፋ ወርሕ ሰፕተምበር እት ፋይሕ ክፈል ግብለት ሱዳን እበ ሳደፈት ዝላም እት ዐፍሽ ወእቅትሳድ ከሳር ከምሰል አጅሬ ሸርሐ። እበ ብቆት ጠቢዐት አላፍ አብያት ከምሰል ደመረ ወዝያድ 330,000 ነፈር ከምሰል ሸዕተሮ ዲብ ህለው ወሐድ ሚልዮን ህዬ ተእሲር ከምሰል ገብአ ዲቦም ልሸረሕ ሀላ። እምበል እሊ እት ብንየት ተሕትየት እብ ዓመት መአሰሳት ዓፍየት ወመዋሰላት እብ ፍንቲት ከሳር ዐባይ ከምሰል ጀሬ ሰብ መዝ ግብለት ሱዳን ሸርሖ ህለው። እበ ዝላም ስስ መንጠቀት ለድወል ዝያድ ደረር ከምሰል ገብአ ዲበን ተቃሪር ለሐብሮ። ናይ ደንጎባ ኸበር። ኢራን እብ መቅደረት ኖሰ ለጠወረተ ሐዳስ ንዛም መሳይል ከምሰል ጀረበት አትአመረት። ለአስልሐት ምን 1000 ኪሎ ሜትር ለሬመ ሀደፍ እግል ልዝበጥ ከምሰል ቀድር ለሐበረት ኢራን፣ እት መቅደረት ዐስከርየት ዶር ከምሰል ቡ ሸርሕ ህሌት። እምበል እሊ፣ ሐዳይስ ሰዋጌን ለአለበን ጣኢራት፣ መራክብ ሐርብ ወታንኪታት እግል ጀርቤ ከምሰል አዳሌት ተሐብር ህሌት። ኢራን እግል አስልሐት እተ መጽእ ወክድ ቅሩብ እት መትላማት ከምሰል ተአሻርኩ ትሸርሕ ህሌት። አኽባር እንዴ አተምም፣ አርእስ አኽባር እንዴ ደገምኮ እግል እሳረሕ ምንኩም። 80ኛ መትአሳስ መነዘመት መጅልስ ቅራን ዲብ አስመረ ትፈቀደት። ኤረትርያ እት ህድግ መርሐለት ፊራሮ እድንያይት ምስዳር ሕበር 2015 ሻረከት። ዲብ ስኔ መሻረከት መዕዮ ወመአሰሳት ዓፍየት ወራታት ሰኒ ልሰርገል ከምሰል ህለ ትሸርሐ። ቻይና ወአሜሪካ እግል አጽበቦት ፈርግ ተጃረተን ለለተቅድረን ህድግ ዮም 25 ኦክቶበር ወደያ። እተ ሐልፈ ወርሕ እት ፋይሕ ክፈል ግብለት ሱዳን ዝላም ከሳር ከምሰል አጅሬ ትሸርሐ። ወኢራን እት ጠወሮት መቅደረት ዐስከርየት ትከድም ከምሰል ህሌት አትአመረት። እግል ዮም ለዳላ አኽባር ቀበት ዐድ ወካርጅ ዲብ እለ እንዴ አትመምኮ እግል እሳረሕ ምንኩም ቱ። ምሴት ኬር ወበርከት ምስል ለተለ በርናምጃትና።